YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒရိသကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကဆက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားသင့်နိုင်ကြောင်းအသိပေးအပ်ပါရခင်ဗျာဆုံးကျွေးသွားတာမင်းနောက်ကျလိုက်တာဆုံးကျွေးသွားတယ်ဆိုတော့စားပြီးတော့ဘယ်လိုပြန်လာလို့ဖြစ်တာမဟုတ်ဘူးတရားလေးပါလေးလည်းနားသေးတယ်ဟဲ့အမေအိမ်မှာကျင်တဲ့အမေကိုဒီလိုကောင်းကောင်းချက်ကျွေးနေတာအမေရဲ့ဘာဖြစ်လို့လဲသူများဆုံးကျွေးသွားစားရတာတော့ဟိုသူ့လက်သွားမှာကိုယ့်လက်ကိုပြန်လာတာလူဆိုတာတယောက်လည်းနေလို့ရတာမဟုတ်ဘူးပတ်ဝန်းကျင်နဲ့နေတာကျင်သားရဲ့ဓမ္မအမေလူမှုရေးတွေပါလေအမေပြောမနေနဲ့ကိုယ်လုံးမှာကိုစားရတာအမေကိုမရှိလို့ဘသူကအလကားလာကျွေးနေလို့တော့ကျင်သန်းတော့လေကောင်းကောင်းစီးပွားရှာမဲကောင်းကောင်းစားမဲကဲဒီနေ့ရောဘာချက်အောင်ပါလဲဝတ်သားချက်မလေးအမေဝတ်သားသုံးသက်သားလေးကိုအချိုချက်မဲဝတ်ခေါင်းလေးကိုတုပ်မဲဟိုရှောက်ရဟင်းညိုလေးချက်မဲမင်းရဲ့အခက်ကလေးကတော့ဝတ်ရိုးလေးကိုခက်လိုက်မယ်မိကလည်းဝတ်တော်ရကကိုမထွက်တော့ဘူးကြည့်အမေပြောပြန်ပြီလားဒီဝတ်သားနဲ့ပတ်သက်ပြီးတော့မပြောပါနဲ့လို့အမေဘယ်နှခါပြောရမလဲကဲပါပြောတော့ပါဦးဒီကောင်မရုပ်ကိုကြည့်ပါလားဝတ်ရုပ်ကိုပောက်နာပဲဝတ်သားနှစ်ပိတ်သားကိုတခိုင်နဲ့ကုံအောင်စားတယ်ဆိုဖောက်ဝင်နေတာပဲဖြစ်မယ်သူ့အမေလည်းသူ့လှုပ်ကြွရတယ်ဆိုပြီးတော့ပြောလိုက်ဆိုလိုက်တာလုံမာလေးရောမအေးတင်ခမရလဲလေဝတ်ခံနေရရှာတို့ပါပဲလူစမောင်ရှင်တော့ဘာလို့ဒီကိုပြောတာလဲဟာလေဘုခါတာကိုစကားပြောနေညို့တဏှောတင်နေအောင်ပါလားကျုပ်ခွေရမှာကျုပ်အတင်းကိုပြောလို့ရှိရင်ကျုပ်ဖေကိုရှစ်ခေါတာနဲ့အတူတူပဲအောက်တားစားမှကြီးတယ်အောင်မယ်ညို့ကဘလောက်စဉ်းနှံ့ရှိနေလို့ဟောရှင်တော့ကျုပ်ကိုပြဿနာရှားနေတာပေါ့ဟုတ်လားရှာရဘာဖြစ်လဲဘာဖြစ်ချင်လဲလားကျင်သားကြောင့်တရားနေတာသူအကြောင်းတွေ့မလဲပါလေးနဲ့လာခဲ့သမ်းမှာဘမလာခဲ့သမ်းမှာညီပါလောက်ချင်လေတခေါမအမြငါတို့အမြအိုးမငေါ့အမြဝတ်မှာတခေါမတဲ့ညီတော့ကညီတော့ပြန်ကြည့်သမ်းမှာအောင်ဟဲ့ဘာဖြစ်လဲဘာဖြစ်လဲငါတို့ဘာဖြစ်နေလို့လဲဘာဖြစ်လဲဟာအပိတ်တာမာကြီးတဲ့ဖြစ်နေတာပိတ်တာမာကြီးတဲ့ရဲ့အမေကိုပစက်ကိုဆိုင်ပေးတာဖြစ်တယ်ဘာဖြစ်လဲညီအောင်မနေတော့ဒီကပိတ်တာမာလို့ခိုင်းနေတာကိုပစက်ကိုစားပြီးဘာဖြစ်လဲတဲ့ဟုတ်လားဟုတ်တယ်ဟုတ်တယ်ကိုကကိုပိတ်တာဖြစ်တာဘာဖြစ်လဲညီပါလောက်ချင်လေပြန်လာဘာလို့ရှိရလဲ ဘာလို့ရှိရလဲ ဟာ ဒါလို့ရှိရလဲ
อะคั่วไปซิเลยตะท่องมาสิเนี่ยแหละสิ้นๆนี่ไปช่อบ่โหลแม่ๆบ่อูยงาๆนี่โหจิเพชะโกลุ่นน่ะแล้วๆซะๆญีโลจินะท่องเลยอ่ะซินเลยอยู่ไล่เปียวๆเฮ้จินน่ะนี่งาเนี่ยอะชิงนี่เว้ยโหงาตับไม่ซาเยวะอ๋อมะลีเฮ้อะชิงซะรอปูก้องน่ะบ่เอ๋แล้วๆซะๆอ่ะดิญีไม่ตะยังยังจ๊อกตับไปแม้อะกุโลอะซ่าซ่อคุ้กทิปไปกันแม้เอาบิล่ะอะสอแล้วไอ้ตะกองไปอืมๆๆ วันนี้จะเนี่ยวัวตามซ่าเราล่ะซ่าเราบ่เอ๊ะเจ้าก็วัวตาให้มาป่าเป็นเนี่ยทำไมมันไม่ซ่าได้ล่ะตีบ่าวอีงาย่างนี่เลยส่วนวัวตาเนี่ยมันซ่าเราล่ะงาย่างไม่ย่างเลยอะไรเป็นเส้นเนี่ยวัวตาให้มันซ่าเราบ่เอ๊ะเช่นนั้นเหี้ยเนี่ยบาทูได้หรือเลยงาย่างมันซ่าวัวตาไปย่างเนาะบ่เฮ้าวัวตาย่างเนาะเลยย่างหมดเลยอะไรซ่าหมดเลยอะไรเอ๊ะนี่ไปเลยจะมาสู้อีกเราเนี่ยซ่าไปแล้ววัวตาไปย่างเนาะไหมอีบ่าวอี ดอยอ่ะนั่งลงด้วยเจ้ามาสีไปเดียวกันสุดแล้วพี่นายว่าตาลงมาไม่สาวเลยใช่จะมาทำยังไงว่าตาติดใจกันไหมว่าตาไม่ได้เอ็มมาเช็ดอ่ะพี่รอดูชาจุ้ยนี่นะสุดแล้วดูแล้วจะมาเปลี่ยนเป็นเบลเยอร์เลยดอยพี่อยู่น้าเลี้ยงเบลเบลอยู่ยังแต่ก็จีรับไปสุดจะมาอยู่ยุ้ยใส่พี่นายเองสีป้าและตาอยู่ลงมาไม่สาว เห็นนี่เห็นไหมเนี่ยสาวพี่โอเคครับสิยายดีนี่อาสาวีนี่มาพูดตามสาวีเนี่ยตีแต่เรื่องเนี่ยแม่สาวพี่เนาะจนเราเสียไปกันตอนนี้อยู่ตรงกันแม่แม่ต่อยกับตาตาวันนี้วันตามาชอบเนาะเสียอยู่แต่กูเชื่อเนาะยกันนู่นดีพ่อพ่อสื่อสารได้ไหมสิเนาะไปคุยพี่สิทบียันขอบคุณครับสิยายสิยาพี่เอาเลยแต่งจิมันน่าทำมาก ตั้งแต่ยกกับกีดังลี่นี่เราจีรุกองเลยตะกุเปลี่ยนเส้นด้านมายกกว่าซ้อว่าเลยคอดิเนี่ยคงไม่ใช่ดาวเนี่ยคงซ้อดาวเลยโอ้ซ้อดูมาบ่เนี่ยตาซ้าจุ๊บอ่ะอืมนี่ก็ลุกขึ้นไปแล้วมาลุกอีกห้องนึงไอ้ตาลาลุกอีกห้องนึง เห็นไหมดิ้วยเลยมั้งล่ะ 天山路啊里，俺们山里的民山路，不能走耶。
လာလေးနည်းနည်းပပမပြင်လိုက်နဲ့ပြင်ပြီးအပြင်ထွက်လိုက်တာနဲ့လေငါ့ကိုငါနဲ့ကလာပါဒီမှာပေါင်းလို့ဟောဒီလိုတော့ခါချနေရတယ်ဟုတ်တယ်နော်ဒီနေ့အရင်စမ်းပွင့်တာပဲဒီလောက်တော့စမ်းပွင့်နေတယ်ဟဲ့ဒီဘာဖြစ်လို့ခုတည်းရောက်သွားမနေပြရလဲအော်အကြိုက်မတွေ့သေးတော့ဗောအေးဒီမှာယူနီတာယူနီတာဖယားကြီးမင်းအတိတ်မတွေ့သလိုရင်းနေတာဟုတ်လားငါတိတ်တရတာပုံစံလေးအရမင်းရမယ်ဘလော့တောင်းရမယ်ဟိုအုတ်စဘောရုပ်ချောပေါ့အေးအတော့စားလက်ခင်းရမယ်အမလေးဟဲ့နေရောက်တိုင်းမစီကန်ချက်ညားလိုက်တာအမလေးမင်းသိကျွတ်တူမိကလေးတရလေးရင်လောင်မှန်းမှဒုလောက်ကျန်တာတော်ရင်အေးပါဟာဟိုဒါဆိုလို့ရှိရင်နီလိုချင်းနဲ့အဆက်တည်းနဲ့ပြရောက်တော့ငါရှာပြလာမယ်ဟာတကယ်တကယ်ဘောဟာတင်ကြည့်ဟုတ်လေပတ်စံငါ့ကိုခုနကကြည့်ပါလားဟိုငါအဆင်ပြေနေကြလို့ရှိရင်ငါလည်းပြန်ပေးပါမယ်နော်ငါတော့ဟိုမသိရင်ငါငါ့တင်ကြည့်ချင်မယ်ငါချီးကျင်တာပေါ့ဒီလောက်တင်ကြည့်ရအောင်ဒါပေမဲ့ဟိုငါ့ကိုလေဘီရင်စရာဟိုဒီရဲ့ဘိုင်းပရင့်မှာပတ်စံချီးလို့ရှိရင်တော်တော်လုံးလွယ်မရဘူးလို့ဟဲ့အဲ့လိုပြောထားလို့မသိရင်တင်ကြည့်မောင်ဆင်ချုံနေနော်မောင်ကုတ်ငယ်ချုံတကယ်ချစ်ချင်ပါရဲ့ဟေးဟိုဘီရင်စရာကြောက်ဘီရင်စရာကြောက်နော်ဆင်ချိုးပါနော်နော်နော什麼的飯逼嘛巴嘛喂好點吧他咧嘎咧嘛我打嘛債的誒我嘛咧飽殺咧嚴殺高嘛嘿搞咧你都不落掉呢咧哦顧不定那不行你沒你沒丟呀啊你都搞嚴殺呢啦嘿ကောင်းကြပါနဲ့အခုဝတ်ပတာခံရအောင main ခလေးဒါမင်းနဲ့ယောက်ျားလေးတွေနဲ့ရံဖြစ်ရတယ်လို့လူကြားလို့တော့မကောင်းပါလားယေအမေရလဲလေသူတို့ကကျမဝတ်မှလို့ပြောတယ်ကျမငြိမ်းခံနေရမှာလားဝတ်လို့အပြောမခံရင်ညီဝတ်သားမစားနဲ့ပေါ့တခြားစားစရာတွေအပုံးအမေရလဲလေတဆိတ်စီဒီဝတ်သားစားတာဟိုပဲထိခိုက်ပြီးပြောနေတာပဲဝတ်သားစားတဲ့ကိစ္စနဲ့ပတ်သက်ပြီးမပြောပါနဲ့လို့ကျမဘယ်နှခါပြောရမလဲကျမအောက်ကူတို့ပြောမလို့ဆက်ပါနဲ့အမေนี่วะต้าซ่าหลูပြောနေတာမဟုတ်ဘူးအသားစားကျุလို့ပြောနေတာအသားစားကျุလို့ရှင်ဘလူးဖြစ်တတ်တယ်ဟဲ့အမေကြားဘူးနားဝရနေကျမကိုလာပြောမနေနဲ့ကျင်တန်းတော့မမြင်ရမယုံဘူးအမေတော့ဘလူးကိုပုံမြင်နေမှာပဲအမေကြားဘူးလားမလားအမေအပြစ်မမြင်ဘူးမလားကျင်တန်းရဲ့ခက်လိုက်တာငါဘယ်လုံးမဆုံးမလို့မရပါလားဆုံးမခြင်းအမေရေဒင်းမြင့်ဟာနဲ့ဆုံးမကျင်တန်းတို့ကလေဟုတ်ကဲ့ဟုတ်ကဲ့ဆိုပြီးနားထောင်လိုက်မယ်ဝတ်သားမစားဖို့တော့အမေလာမပြောနဲ့ကျင်တန်းကတော့စားမှာပဲစားမှာပဲကျင်တန်းနဲ့နေရတာငါဝတ်ခံနေရတယ်သူ့အဖေကတော့ဝတ်ကျွတ်သွားပြီငါပဲကြံတော့တယ်简单耶，老魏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 。
ဝတ်သားပဲဈေးတော့900ဈေးတော့လေးဒါလေးချက်ပေးပြပါရစားမအောင်ဈေးတော့လေးလက်တယ်ဝတ်သားရဒီကတော့ငါကုန်မဲလားအကုန်မဲတော်လေးရေတရွာလုံးပတ်ပြီးရောက်လာဆိုဒါလည်းကြံတော့တယ်မလို့ရှင်လားအသားကြီးပဲလို့ရှင်လားအေးတို့လေးသေချာကြည့်ပါဦးဓမ္မသုံးတက်သားတွေပါတယ်သုံးတက်သားအစီရင်နဲ့လေငါစားကျင်တာအသားအစီစားရင်ရောဂါရမှာပေါ့ကဲဒေါ်လေးရေနော်400ဆင်းနေပဲဒေါ်လေးယူလိုက်ကျမဒေါ်လေးကိုရှော့ပေးမယ်ကဲချိန်တော့ကြီးရောအင်းဒီလေလေ400ဆင်း400ဆင်းဆင်းနေနည်းနည်းများနေထားလို့200ဆင်းထားလိုက်ပါလား200ဆင်းအမလေးဒေါ်လေးရေစကားကိုစဉ်းစဉ်းချင်းချင်းပြောစမ်းပါဒိုင်းမရောရတာတော့မှပဲ200ဆင်းမကဘူးဒေါ်လေးရေဒေါ်လေးကအလကားဆင်းနေနေဖြစ်နေပြီအမလေးအမလေးตาเซ็งงาเซ็งหยอกพี่อากุโตลงน่ะซีบัวชาได้กองมาง้าโอเลดามามาเนี่ยเปลี่ยนเปียวอ่ะดล่ะจม้ารอรอตาเซ็งงาเซ็งหยอกเนี่ยหลูชินโลชินโนเนี่ยเหมียวซ่อนเนี่ยอ่ะนะอุ้มลีอุ้มลีเนี่ยหลูจี้โอเปลี่ยนเปียวดิเปียวแล้วบ่ติดดาวอุ้มงาหนาหลูเลยอ่ะเนี่ยงาโอเลเนี่ยถุยดิฮะตุยถุยละเนี่ยอยู่อ่ะหลูจี้เนี่ยไต่ดาวเว้ยไต่ไต่ไต่เนี่ยไต่ไต่ไม่ได้พี่หลูจี้อะไรအမလေးမတရားလို့ကျလို့ရမလားချင်းသားရလို့မရဘူးအမလေးမချင်းသားနဲ့လူကြီးနဲ့တိုင်ပြောမယ်သိလားတိုင်နေတယ်တိုင်တိုင်ပြောမယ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 ်လို့ဘူးကောင်းကိုအလေးနဲ့ထုပြီးတော့ခွဲလိုက်လို့ဇွာလူကြီးကဇော်ကြီးတောင်းတာဘာမှပြောလို့ဒါအပြစ်လည်းမဟုတ်အဓိကဟာငါသမီးမင်းကလေးတယောက်ဖြစ်ပြီးတော့ဖြစ်ကနေဆိုဒုတ်ပြက်ဓာတ်ပြက်နေအဖေအဲ့ဒါကိုမကြိုက်တာလုံးဝမကြိုက်တာမိဘတွေကမဆုံးမဆူဖြစ်နေပြီတော်တော်ရှက်ဖို့ကောင်းတယ်မင်းကျင်သားညို့ငါဆုံးမလုံးလုံးလေပါဇက်ကူအာပေါက်နေပြီအမေရဲ့အဲ့ဒီမိမကြီးကမဟုတ်တာဝတ်သား900ဆင်းကိုတမိလေး400ဒီရှော့ပေးပါသေးတယ်သူက200ဆင်းနဲ့မတရားစစ်တာအမေရဲ့အဲ့ဒါကြောင့်မစိတ်ဆိုးပြီးတော့လေအလေးနဲ့သူ့ထိုင်ကိုထုတ်ချလိုက်တာအရာလာကြည့်ပြီးတော့ဒါလို့မိဘဆုံးမနေကြကြဲကောင်းစိတ်မခံပြန်ပြောနေဟမ်ငါမကြည့်လို့ဆိုအဲ့လားပဲဒီမှာသမီးငါတို့တွေအသက်ကြီးပြီညီပြဿနာရှာတယ်တို့လိုက်ရှင်းမနေနိုင်တော့သိလားဟုတ်တယ်သမီးရဲ့သမီးရဲ့ဈေးတယ်လေဈေးတယ်ဆိုတော့လူပေါင်းတုံနဲ့ဆက်ဆံနေရတာအဲ့တော့ကိုကတဲကြီးခါမှာပဲနောက်ပြီးအဲ့ဒီလူတို့ရက်ထဲကလူတွေနဲ့မကြခက်ပြဿနာဖြစ်နေမယ်ဆိုရင်တော့တို့မိသားစုကပြန်ကိုနေထုတ်ခါလိမ့်မယ်ပြီးတော့တမီးသားစိမ့်၅စိမ့်နေရောက်ပြီးတော့ရှာကြွေးတာကိုလေအမေတို့မစားချင်ဘူးတမီးရဲ့အမေအဲ့ဒါဆိုတမီးကဘာရောက်ရမှာတော့ဩဟင်းဒီရဲ့ဒီဘက်ရောက်ဖို့တမီးရဲ့အသေးနဲ့ဟာအသေးနော်တမီးမကြိုက်ပါဘူးမရောက်လည်းမရောက်နိုင်ဘူးသမီးရဝသားပဲကြိုက်တယ်ဝသားပဲရောင်းမယ်ပသားရောင်းလဲရောင်းလို့ရတယ်စားလဲစားလို့ရတယ်ဓမ္မအဖေနဲ့အမေသမီးလှုပ်ကြွေးတာကိုအဖေနဲ့အမေကောင်းကောင်းထိုင်စားရင်စားမစားနိုင်လဲနေတော့သမီးကတော့မတက်ဘူးသမီးကတော့ဝသားပဲရောင်းမယ်ဝသားပဲစားတော့မေတို့မင်းကဆူလိုက်စိတ်ကောက်ပြီးလွားတဲ့ချွတ်တော့တို့ရင်ပြောင်းလာဟုတ်ပါရဲ့ကွာငါတို့လိမ္မာစီစဉ်လို့ပြောလိုက်ဆိုလိုက်တာအခုမှကစိတ်မကောင်းဖြစ်နေကျုပ်သမီးလေးကအသားစားကြည့်တာလွယ်လို့စိတ်ကောင်းရှိပါတယ်တော့ပြီးတော့ကျုပ်တို့မြတ်ကသူ့ပဲလုပ်ကျွေးနေတာပေါ့လားတစ်ခါတစ်ခါကနားစရာကောင်းပါတယ်တော့အဲ့တော့ဒီသမီးလေးတယောက်ရှိတာသူသစ္စာကောင်းတယ်သူကသမီးစိတ်ဆိုးလို့ပြန်ထွက်သွားတယ်သူစဉ်းစားကြည့်ရအောင်မိဘဆိုတာစိတ်ဆိုးအောင်မပြောမှာစိတ်ငြောင်ဘယ်ပြောမှာမလဲတော့အဲ့ဒီသူပြန်လာရင်သူကျဉ်တော့ငါချော့လိုက်ပါမယ်
哦，叫伊顺到这边来吧，伊都。别玩了，这边耶，别弄死不了。我得，现在米也先有谁搞你啊？这米也没有那么熟了吧？谁没搞你了呢？我把这米耶，别那么熟了，给，这米要走，咋了？还不熟了？我打黑脸包。你胡搞的，你又不打这个，那不行了。我怪了，叫我弟弟没多了吧？我打黑包了，差钱五毛。啊，对不对？没三百了，没你呢。那你这点我打个赔款，把我们学来他们怎么洗的呀？没呀呀，小雨，我哪个能赔？我的，这边啥路子呢？啊，太远。就我担心路子呢，我担心。哦，我担心西边的呀，我到街道先送嘛的呀。我担心不了我车子。那窗户拆了呀？呀？那窗户？好的。呀，伊拉爬都不来。这是没啥路，我回到家去，你别浪费。哦，怎么宝贝？怎么宝贝？简单路子呢？哎呦哎呦，我爸带你过，把这两个丢掉。哎呀，没你这哪管呀？他要是不是这么的管，都要我这花钱了，你管？等你的，等你啥人来？我哪会？Oh my goodness.
ตุ้ยบ่งนี่จ่าเลยมานะไอ้ซ้ามันมาเนี่ยไอ้เดี๋ยวเรามามาเลยเสียเอ้อซ้าก็มามามุซุบาแล้วเสียเวต้ามาซานี่ลูกเดี๋ยวเราจม้าเวต้ามาซาอูนี่ตะเมียนี่ไรเวต้าเฉ็ดเลยไอ้เราจม้าเลยชื่อดาลีเนี่ยไปเปียวซาไล่ดอกบ่เสียเอ้อโอ้ถ้าจ้ะหาละชุดเต็มพี่รอไปบ่งจ่าเลยดอยตะเมียวถ้าเหล่าชิ้นปะบ่เปียโอ้เสียเอ้จม้าตะเมียไปลุมาเปียวโลยามบ่ ก็เตือนเราอย่างนี้ถ้าเราไม่เปล่าเราเสียเอ้เวต้าจะมีเรื่องเลยเฮ้ยต้องลืมไม่เพียงเอาเช็ดได้เสียเอ้มาเลยโอ้เนี่ยตั้งไงจ้าดีว่ามาเนี่ยเราเตะใจเอ้ล่ะอาเตะใจเลยดีว่าจะมาขอตัวก่อนเนาะเอ้ยเลยจุ้ยชินเลยเจ้าลูกเราโยวันนี้เราขนาดเตะเช้านะ มาดีว่ามันไม่ได้บุหะขนาดเป็นข่าวมาจนเราได้กูได้ฟังดีแล้วไหมไม่ดีดีจะเช็ดเถอะงาเราเส้นยี่ลายฮะเต็นท่าได้เจอเลยอะดีละด้วยเปลี่ยนมาสั่นหน่อยมั้งเชนี่งาเราปองท่าได้เอ้ยเต็นข้ามาฮะมามาเสียงเลยไอ้ลูกที่ย้อยเข้ามาดีสักดีว่ามันนี่จะเจ้าตั้งไงพูดทุนเนี่ยนะตุ้ยแรงเลยอารมณ์เสียไปตรงไหน要得，活住！他们现在来了，哪里过？啊，哪过？瞧，我这边都是收拾差不多了。我一点都不管，楼下没修，没有，有点病。我查呢，你看楼下了，掉下来了。俺妈妈的，为啥事？ 没得了，马路毛乱尿个，老不咋管他爸的，老人家没事，马路上亲戚别老人家，嗯，姑娘没有嘛，就得办不了，没有用，啥？你要骗我？没用啊，没有用嘛，不是很强大的。
ကောင်းမလေးတော့မရှိဘူးလားရှင်တော့နည်းနည်းစပ်ပြစမ်းပါเนี่ยดิเจตาโทรวานาบาได้กองหรอวะงงเงงาไปเปล่ามั้ยงัดมาอูบาเพี้ยนน่ะซองงวยจีไอ้แค่ๆเพี้ยนเลยไอ้ปะสันชื่อไอ้မျိုးนี้งายามางัดปัดตาดิอกองอึนเพี้ยนเอ้างาမျိုးก็เลยไม่เปลี่ยนเปลี่ยนลงยามอ๋อชาไปซะมานี่ชั้นน่ะแหละเมย์มายาตะเกยอยู่มาล่ะบาตะเกยอยู่มาโหกว่าเมย์อ่ะแหละวะตาเอาวะมาๆนะมาๆมาๆนะยินดีครับนะวะตาเนี่ยมีคนมาเห็นล่ะวะตาโหเนี่ยไม่มีเลยมิตุอยู่ล่ะมิตุอยู่ชั้นน่ะดิดันอยู่เอาเลยดิจิวัดตาเนี่ยโปซุปั้นซุอยู่งาอยู่ว่ะมามิงก็เอาชนะมาเลยไปกว่ามิแม้ชั้นน่ะแล้วมิมาอย่ามิอยู่มั้ยซุเอ้ยเลยชั้นน่ะแล้วมิมาอย่าอยู่ล่ะเนาะหอดบ่กว่าเนเน่มาจี้เปาะชื่อเปาะเลยลงซ้ํามาดันอยู่งาบลูขันซ้ําเนาะกว่าไม่อ่ะแหละบามาจี้ม้ามานี่เนี่ยงาโดยอมมาชื่ออ่ะเปาะอกุลินยากุงนี่จันน่ะเนี่ยตะคู่แล้วเนี่ยหมดซุมาอะเปาะซะโลตูเดียวเว้ยจันเนาะมิโนยัวมาอะเปาะไอ้เราชาล่ะกว่าช่าหรอกกว่ามารู้อยู่อ่ะจริงๆดิมิ้นท์รู้อยู่ไม่ป้อวูกว่าตุ่นน่ะแม่แม่เจนตาวัดตายอมเนี่ยมิ้นท์เลนโลจินเนี่ยมาตะไบ้อูตีดีดาเว้ยเลนน่ะอยู่มาดีกว่าเลนโลจินโลวัดตายอมปิสันสุดาตลอดสู้หนีหนีกว่ามิ้นท์น่ะตู้โหอยู่ไล่รู้อ่ะรอมิ้นท์มาชื่อเจงวยจีอะขัดเลยปี่เลยตั๋วเลยมั้ยดิกว่างามางวยไม่ชื่อลงผิดกว่าแกเมเมเตเตยุซุซุยูเวกว่าแกยูเวกีโลมาบ่กว่าเมยอ่ะแหละตายแล้วเมวะตาบ่กล้าเลยนะวะชราวยามินะวิชาอุล่ะยูเอยอมละวะตายามินะวะตายามะวะตาวะจินะจิมะเนมะติดแหละอ๋อวะตายมะละกูอ่าบ่ห่อป่าวเดี๋ยวมาจินะโหจอมีมีนี่แม้ขึ้นจม้าโอเคญินโลตะเนี่ยชื่อเปียอะไรจรเอาမျိုးบัวပါเตียมัจินาเนี่ยชัวร์เลยลาเกราอ๋อမျိုးอ่ะโหถ้าจังရှင်วิทธานาเนี่ยลั่นถั่วน่ะเว้ยนี่จม้าชื่อจม้าว่าเจ้าขึ้นญินอ่ะดีว่าเจ้าตะเกียจพอริยามัจินาอะปูจีอะปูจีมันยีไม่ย่อเลยอะปูจีရှင်ဘယ်ရှောက်ပြောလာလဲကျွန်တော်ကလည်းမြို့သားလူပြူကြီးရေမရောတဲ့လူပြူကြီးအကောင်မလို့နားထောင်နေတာဖျားကျွန်မကိုရီသာတကားပြောနေတော့ကျွန်တော်ကျွန်တော်ဘက်ကအမှန်တိုင်းပြောရမှာဆိုရင်ကျွန်တော်မတ်ကျင်သားကိုကျွန်ချစ်တယ်ခါရှင်ဘကဥမလေးပြောနေပြီဆိုတော့ကျမတို့ကတောသူတွေလေတောသူတိုင်းရှင်ဥမလေးပြင်ပြောမေးကျမတို့တကယ်လက်ထက်ယူမေးဆိုရင်ချို့ကျမပြင်ချင်မေးလေမကျင်သားတကယ်ပြောတာလားနှစ်ကယ်ပြောတာနှစ်ကယ်ဝတ်သားရမေးဝတ်သတဲ့နေစတဲ့အမကြီးလေနာရှုံတဲ့မျိုးသမီးတောင်းလို့ကျွန်တော်တွေ့ခဲ့တယ်ကြာရုပ်ကဆိုးတာမမေးတဲ့ဒါပေမဲ့တရုံတခဲကြီးကြာအမလေးဟဲ့အဲ့ဒီတရုံတခဲကြီးတွေရုပ်ဆိုးတာတွေကိုငါစိတ်ဝင်စားဘူးငါလို့လိုနေတာပတ်စံအဲ့ကမာလေးကပတ်စံချမ်းသာလားအော်ပတ်စံတော့ပဲချမ်းသာဒါပေမဲ့ तू ကလင်းလိုခြင်းလို့ဒီဝတ်သားရောင်ဝင်ဆုလာတာတော်တော်လေးကိုဆုမိနေပြီဒီရွာမှာနေတဲ့ကြောတကယ်ဖူးထူးကိုယ်တိုင်ပြောတာကျွန်တော်အဲ့ရွာနေဘာလို့မှာပါလို့မလို့အဲ့ကောင်မလေးကျွန်တော်ယူလိုက်မယ်လေ။ရတယ်တော့ကျွန်တော်ချူမယ်ဗျာ။ပြီးတပတ်တော်တည်းပြဿနာရှာပြီးသူ့ကို꽈လိုက်မယ်။ဟုတ်လား။အဲ့တော့မှကျွန်တော်မော်တော်နဲ့မှတင်တဲ့အချူကြီးချိန်သွားဖို့ငါ့မောင်ရယ်။ဟုတ်ပါလေလောက်ပါငါ့မောင်ရယ်။တော်ကြဖွင့်မရဓမ္မဆုံးဖြစ်နေပါဦးမယ်။ငါတို့မှပတ်စံတပြားမှမရှိတော့ဘူး။လက်စုပ်လေးတပွေးမဲ့ကြ။ဟာဒီလက်စုပ်ကုန်သွားလို့ရှိရင်ငါတို့တွေချီးစားရမှာ။ချီးရောမစားပြစီမယ်ဗျာ
ဟတ်တော့နင်ရတဲ့တမျိုးဟောဒီလက်စုပ်ကုန်းသွားလို့ရှိရင်သူများစီကချီးငှားစားမယ်ပြောတာမမဆင်းရဲ့မောင်နိုင်လင်းမှာမပိုင်ချင်တော့မရိုက်ဘူးဒီမှာအဲ့ကျင်သန်းဆိုတဲ့ဝတ်သားရောင်းတဲ့အမျိုးသမီးကိုလေမမစီကိုကျွန်တော်ခေါ်လာပြအဲ့ကကြာမမအကဲခတ်လိုက်ဟဲ့နင်ဘလို့ပြောပြီးခေါ်လာမှာလဲအင်းကိုထမင်းစားဖိလိုက်မယ်လေနင်ကလည်းပတ်စံမရှိရတဲ့ကြတဲ့ထမင်းဘဝကောင်းအောင်မယ်ဩမမပဲငွေလိုရဆိုထမင်းတဘောစားတော့ရေးရမှာဗောဗျာအဲ့ဒါဆိုတော့ခေါ်လာတယ်အဲ့လိုလုပ်စားပါဘယ်မှာကျန်တာလဲသမဘီသားမမဘုမညာရောဖြစ်နေတယ်အဲ့တော့ခုနကအမဘာပြောလဲသဘောတူလားရေဘာမှမတူဘူးပဲပြပါဘေးကြီးမှာဂျီမော်တစ်ပါးလေးတယောက်ရှိတာသဘောတူပါတယ်တဲ့ဝမ်းဆောင်လိုက်တာရှင်ဝမ်းဆောင်လိုက်တာအဲ့ကြောင့်မမကလေသူ့ရောက်မှလောင်နေတယ်အေးစင်စကားပြောတာဒီလိုတွန်းစားပြပါဘေးမင်းနာဘူးစရာကြီးခုနိုင်လေးရေဒေါက်တာလေးတယောက်အရင်လေအမေလည်းစားရစောကောင်းပါမလား။ဘာမျက်နှာပူစရာလဲ။နင်တို့ကကောင်းရွှေလန်းမှုလည်းပေါ်လာတော့ဘူး။ကိုယ်ကမှထမင်းလေးစားပါနော်။ဟုတ်။ဟုတ်ကဲ့ကောင်းပါပြီရှင်။အဲ့ဒီကြလို့ရှင်လေ။ရောင်းမလည်းကျင်းသန်းကိုချစ်သွား။ဟိုကျင်းသန်းလေးအလားဆုံးဖြစ်အောင်အလားတွေပြင်ပြီးလာခဲ့မယ်နော်ခဏလေး။အလားဆုံးပဲ။ဟုတ်ကဲ့။ဘယ်လိုလုပ်ရမလဲမသိတူပါလေတူမရောထမင်းသားဖုတ်တယ်ငါဝတ်သားမပိုင်မစားတာစမ်းတော့မစောပါနဲ့ကျင်းတန်းရဲ့သူတို့ညီမလည်းဝတ်သားရင်ချင်ချက်မှာပေါ့ချက်ထားရင်တော့ဟုတ်တာပေါ့အေးမချက်ထားလို့ရှိရင်လေငါထမင်းမစားဘဲနဲ့ထပြန်လာမှာဟဲ့ဒါဆိုလဲဟဲ့စစောတွေကနာမစားနိုင်ပါဘူးလို့ညှင်းလိုက်ပေါ့အဲ့လိုလည်းပြောလို့မဖြစ်သေးဘူးအေးသူနဲ့ငါနဲ့ရတယ်ကြိုက်နေတာအေးသာဆိုငါနေကိုအကောင်းဆုံးကြံတစ်ခုပေးမယ်ဘာကြံလဲနင့်ကိုဖိတ်ထားတယ်ထမင်းစားဝိုင်းလည်းမပြအောင်နင်းလည်းလေးပြတတ်တတ်နဲ့စားလို့ရဝတာဟင်းကိုချက်ပြီးတော့သူတို့အိမ်တွက်ဆိုပြီးချိုင်းနေယူသွားပေါ့ဟာနင်းပေးတဲ့ကြံမစိုးဝေးအစင်ပြေတော့နိုင်တယ်တိလားအဲ့ဒါဆိုရင်ငါပြောတယ်နာလုပ်လိုက်တော့လုံးဝလုံးဝရှင်မေဒီနေ့မှထူးထူးခြားခြားအလှရပါရဲ့ဒီနေ့ဘယ်သွားမလို့လဲဟိုလေးတငယ်ချင်းတွေနဲ့ပန်းညမှာချင်းပြီးတော့ကျော်ဝဲစားမှုဒီထက်ကြိုက်ကြီးရောအိုးဒါလားမေဟိုဒီတငယ်ချင်းတွေကလေသမီးလက်ရဝတိုင်းလေးစားခြင်းနဲ့ဆိုတော့ချိန်လေးကိုချက်ပြီးထည့်သွားတာအေးအဲ့လိုဆိုလို့ရှိရင်မုံမရှုပ်စေနဲ့စောစောပြန်လာခဲ့နော်ချက်ပါမင်းစစောပြန်လာမှာပေါ့ရှင်တန်းကြီးရဲ့အရင်လိုမဟုတ်ပါဘူးဒီကံနီးရလဲပြောင်းသူစားစီနေသူကလည်းပြောင်းဒီစားရီခိုင်းများရှိနေရှိပြောတတ်တယ်မေးမပြောင်းပါလေများလုံနေလို့ပြောတတ်ပါဘူးမဟုတ်တာလုံးတယ်တော့ဒီနေ့ပေါ်မှာပါပဲနာညီမလေးလားဟုတ်ကဲ့မမဟာအားရပါရစားအမ်းနာအောင်နော်မမကိုယ်တိုင်ချက်ထားတာမကြဒါငဖယ်လုံးကျော်ဒါငါမွေးဒါပစုံစားမလေးစားအောင်ပါ။ဟုတ်ကဲ့။ညီမလေးဟိုအဲ့ဒီချက်ဘာလဲ။အော်ဒါလား။ဟိုညီမလေးရဲ့လက်ရော်လေးမမရုံမောင်နှမစားစီခြင်းလို့ညီမလေးကိုရင်ချစ်လာတာ။ဟဲ့။ညီမလေးကအလိုက်တီးတရိုက်တာ။ဟိုကမ်းမောင်မိမရွေးတော်တယ်။မမအကျိတ်ကိုရှာပြီးရွေးထားတာ။ညီမလေးဘာရင်းနေလဲ။
哦，好大哎！大我大脚，大我大钱，妈妈，哎呀，妈妈，老大嘞，干嘛老大嘞？干嘛老大嘞？哦，妈妈，我下来了嘛，彪，真彪！哎，金子，你不能来了都。 俺们那过过来哈，只有我大顶我，我大三路面，我大三路面，我都看完了。毛嘞，俺我大家有多不来三，多不来三吧？嘿，我大了，路边没看到你毛？嘿，哪里嘛哩？我大没得啊，我大没啥。过了一过了哩，没再铺。过了一过了哩，没这边的，这么窄的，这么窄的。哎，你再多小心，俺忙的没有啊？俺忙我有本事，我心里爱我大，我骗伢们。 我打我了，没骗他哟。什么？我骗没？哎，俺要说中，中没中没？我打我了，没骗他毛多。哦，这中没鸟嘞。哎，没有嘞，没有嘞，没有嘞，我打我傻逼娃嘞，俺们嘞。啊，都看我，妈妈不说了，伢子，今天我就是喜欢骗嘛的。大姨姐的呀。不是，嘿，俺不要骗没。 我打啥也没搞，没有啊！我那啥都没丢。对呀，老别急嘛，别说了，低调的些了，妈妈。家里还是不说嘛，这苦了的，哎呀！哎，没说嘛，这苦了个也没急，也急了，不生抢大没，我打没啥，俺俩好下雨。啊！你上来这么慢，对呀，老别急嘛，低调的，低保守保守有，这那么难受的啦。 骗啥骗哪位？俺都没今天偷偷查查过骗你嘞，路。我那里嘛，那个坏路嘞，对嘛，我答应爹娘没摘不，我咋啥了没摘不嘞？这个几个在笑叫你嘞，没？俺俩家没怎么的，今天你来了？嗯，简单简单，你老来路线，路来路悄悄的，几位？你说，今天在杨家也蛮不错。 没嘞，没，这大老小家没呀嘞，连镇长、地方一般都找没，我打扰没骗人，我们啥也没得买着。你老大妈，咱啥酒你都行，你又不要家还借买着？没借了，你包着。干嘛？家里搞那么甜蜜的，那天家里你给个个女主意了，第二天叫我送菜谱，俺俩明天还钱呢。谁吃没？谁让我我打扰他们，谁吃不买？ 我答应吃了没吃不？谁让我对了是的？俺说那没有，都没玩过，没老病，老没病呢。没俺们吃呗，吃不了就让我抓包呗。俺们也都拿了么多那呢？我包着嘛，没有。干嘛你那么多阿妈嘞？包不了嘛嘞，阿妹。谁让我那对了是的？谁让我打么啥？我打么啥？我爹那边好难呗，都没爹阿妈拿钱。我看吧呗，你看丽丽。 好，不要等你，明个路要呗，巴拉喂。明个来拉孬你点呗，明路他提到俺路新路，姑娘来找我来了。明子呀，我也来，姑娘找那么好吧？我，俺路路个菩萨路，菩萨肯定来路路。哎，明子呀，不路一年年里面也没来，是不是？人家来了，明路菩萨路也不来，跑那边来吧？我，咱你怎么，别把屁。他提我干的这个，是吧？不是。 啊，陪我人的，公公，啊，不如六万么子，明天见见拉倒了。他们家六百多块，没没些涨了不？啊，没嘞，陪路不是你公老板路边，白白么来过，啊，涨价就都哭着变嘛。啊，不如涨价就变，高么子没有见见拉倒呢。俺嘞没有多看不要命啊，比方，俺表里有嘛么好，我表里有嘛么好，我表里有嘛么好。 Thank you.
ไม่อตูไปเสียแล้วไม่รู้ปะสันฉี่เสียแล้วไม่รู้ไม่งาเปล่าตัวเลยลูกแม่อ่ะปะสันน่ะฉี่เสียแล้วอตูไปเสียแล้วไม่รู้ครับงาบาลงมาโหอ่ะลานี่แหละอยู่ตัวมีอยู่ตึกอ่ะซูไล่ได้ยกกว่าไอ้เมย์มันงาปะสันฉี่ได้กี่สันบาซันอยู่เลยตัวนามเองจินตันเนี่ยจินตัน ฮะโชว์ซูโลแหนมเลล่ะมล่ะเอาไปบาดเกลียมาซ้ายดากว่าจินตันเนี่ยยกจ้าแหนมเลยจะหอบบาดไอ้เม้งมาเนี่ยงาเนี่ยบลูปัดตะหลูเลยงาบาลงมาลีนายูกว่าเลียนหลูจ้ะซีย้อมพี่รอลิงกูปัดสันสุดาละมะเน้อูเม้งอ่ะมาตะลุงจีได้กว่าอะดิรอคันดีได้หิเม้งหลูจินเนี่ยปัดสันยัดบ่ได้มั้ยฮะ ชิซ้ําหมอฮะเมี้ยงไงเงี้ยไงเลยเปล่าล่ะอะกูดีนี่ပြောได้สกาตําโพอิสิซုံးมั้ยเมี้ยอุ้งนอกกูတော့ตบอจ่าละกว่าเลซ่าละหอบล่ะดูแลไปเสียมะรู้ฮล่ะฮะปะสันละชี้เสียมะรู้เมี้ยมาละยาอู้มั้ยไอ้จินตันสวยเมี้ยมาโหลิงงั้นตัวหอดยากองลุบยานะเต็งเทลุบยามั้ยจ้ะยုံมีดายုံมีดาเฮีย ชิบายลาจ้องน่ะแหละจม้าแหนมะยาจินตันวะตายาวเนี่ยติยวาลงอ่ะตีเลยเข้าไปไม่จินตันแหละไม่จินตันโจกแกอ่ะเลยโอ้อเยติบ่มาตรงอ่ะโหจิตดูผิดเข้าไปแล้วปะทันซะปาลูกูบ่มาเปลี่ยนตุยอ่ะล่ะกูไม่เอาจุไล่ชาน่ะจ้าว่ะชิบายลาเปียงน่ะจม้าบาตะคู่บ่ซินซ้อลงไม่อ่ะเบซินซ้อลงไม่อ่ะแหละอยู่บักเลยอ่ะสวยบ่มา ทำไมถึงได้ว่ามาเล่นวาดอยู่จ้ะลูกเข้ามาแดนยากเลยอ๋อเสียอ๋อฮะโหโหอ่ะไอ้ตากูมาว่ายันดูอยู่ๆจนๆไต่ไข่เนี่ยโหอัตตะปี้ๆก็เปลี่ยนยันดูเนี่ยเราไม่ให้จ๋าว่ะเอาพี่รอยูบักเลยอ่ะบัวมาตรงอ่ะโหตายไม่ป่าเลยป่วยတော့ไม่ได้แล้วกูดิเฮ้ยชิเดี๋ยวเราหุบตะโลโลเว้ยบ่รู้สรเลยจม้าดิบัวมาโหตายไม่ป่าทําไมไม่ซ้อจักบูดอกไม่ซื้อเนเน่แม่มีล่ะ นั่นแหละไม่มีล่ะอันนี้ชิ้นไหนไม่เอาอ๋อตั้งทีหลบกับปวนแล้วเว้ยตะเกลือไม่จินตนาล่ะขึ้นอยู่เว้ยส่วนไอ้เตยบัวตรงนี้ชิ้นนี้จะเป็นสัตว์ชัดๆเฮลโหลดีไม่มาเลยอ่ะดูเหมือนซะอะเตยบัวว่าตายให้ชิ้นนี้ผิดเกือบเลยหุล่ะ ဟုတ်တယ်မေအမေမမှတ်မိဘူးလားအမေကျွန်တော်လေဟိုတခါတော့ဟိုဘီနေသွားတွေ့တော့တယ်ဘီနေစရာဟိုတောက်ဟိုတိုက်ခတ်လိုက်လို့ကျွေးတာဟုတ်တယ်ထွေးထွက်အောင်ဖန်နေတာပဲသွားတွေ့တယ်တိုက်ချစ်သူကဟိုအရင်ဘဝတော့လေဟိုတိုက်မှာတော့တိုက်ချစ်သူလေဟိုအဲ့ဒီကလေးမလေးရောအတိတ်ဘဝတော့ကတိုက်မှာတော့ချစ်သူဖြစ်ခဲ့ဘူးဆိုတော့သူမှတ်မိလား อ๋อเมียเลยกูอดีตบัวสรตูเบ้ปั่นไปบ่เลยกูได้แม้อกูบัวมาเปลี่ยนซงอ่ะอดีตก็ประทานเสร็จจอกบาอะไรไม่รู้เปล่าโหหมั่นไปตัวดาบ่เมียกูตาตู้โหละแท้มาผิดต่อแม้เบ้ตาเปล่าเนี่ยไต่หมั่นเนาะดีเม้งคลีอ่ะต้าเยผู้สาชินอึดเบ้โหอเมโหตาชิดตัวอะลงงาผู่เซ็นแม้โหยุคคลีก็เนเน่เนเน่ซูเลยฮ้อต้าเยยุคซูดาช้อดาอดีตก็ไม่จ๋าบาอูอดีตก็เลย ตาโหชิพ่อเยสาริตากาวหมดเลยไอ้ไอ้เฉ็ดนักคู่ปี้ส่งลงมาတော့ตะมาตาโหอเมโกไหลบลัคกုံกုံไล่ไปတော့ต้องไปมั้ยตาโหแค่กาวน่ะเว้ยถ้าแม้ตะคู่တော့ရှိတယ်เนาะตาอยู่มั้ยเมคคลีโหอเมโกไหลเล่ล่ะทีတော့ไอ้นี่เมคคลีโหเมเองเพซ่าเข้าป่ะกาวมาอยู่ล่ะกาวมาอยู่
ये जी ये याव लाई ना। तातू मैं चिंता हूँ खूबी माँ। चिंता तू मैं मौसम आई ने निकल। मैं तू मैं मौसम आई बाल लुजू आ ले मैं। चिंता मैं अंधी करो मित्रों न्यान लाए हाँ। ना चिंता हूँ ना खूबी बाम लागू। चिंता हूँ ना खूबी लाए ना मेरे पास ना बुलु जा रो माँ। अगू आ चिंता जी आ ले पसंद हो जाऊँ छू मैं ना अमेजी आ ले ना पसंद हो जाऊँ टाऊ मैं ना चेक वाले हूँ मैं डाली रहा हूँ दीला ता सो ये मैं चिंता हूँ टके जू माँ बो टके लेते माँ बो हाँ सी मैं यार और तेरी थे सुरे का माँ मैं यहाँ पियो है टन्या माँ हो मैं यहाँ ने पियो है टल्ला मैं ना चिंता हूँ ना खना वे पाओ माँ ना लो जिने पसंद जिने या या भी कैं ठो लाए हो ना बुआ माँ मैं माँ मलो मुए बे लुड़ा मुए शे यार लो पियो ता सो ये मैं ना चिदा रा चिदा ना बो यो माँ लोगे वो आऊं तो ऐतिया लोगे ऐडी जोड़ो में बुने ऐरा ना डाउन था चिंतन तंग जी मित्र सूर्य कोमल यू ना सीयूं भी में कहाँ ने भया ना ताऊ वाता मुंह ता माँ ता कंप्यूटर ताऊ में भया ताऊ में भया สภาพบ้านซาโคเตียคือจะทําอะไรก็เลยซุดูแลงานเนี่ยดิไอ้พวกอ่ะชิดตูดิดิพวกมาประทานเสร็จชื่อเปลี่ยนด้วยหรอเลยพอให้เปียวมาเลยไม่ตีบ่าวเฮ้ดูแลเขาไม่ทุ่มมาดูว่าเขาก็อยากมาอาชันตาจังพี่รอสภาพบ้านซาสุดแล้วนี่ตัวนี้อยู่นี่กูได้ตาบ่ฮะเฮ้นี่เอาดิอะคู่มาดูเลยบ่ฮะแล้วจะเสียล่ะโอ้ก็จะต้องรีบชิดกูมาเลยเจ้าก่อนนี่ชิดชิดกูมา ไม่เจอเนี่ยจนเนี่ยอ่ะไอ้บัวร้องอ่ะประชาชนจะเอาคู่บ้านมาเปลี่ยนด้วยเลยสุดเย่บัวร้องก็อยู่มาป้องว่าเป็นเนี่ยกล้วยอ่ะเราอภิมุขแทนเลยเนี่ยลูกเมียไม่เจอเนี่ยไปอยู่เลยสวยตัวเราไม่รู้กันแล้วจ้ะเจอเนี่ยเลยเส้นเราทำอะไรก็เต็มเลยเจอเนี่ยโอ้ยยิ่งส่งงานเนี่ยเส้นจะจ้องเลยไม่สวยเจอเนี่ยเลิกกันมาไหม ใครจะจีบให้เฮ้ก็ได้ดิจะพยายามเพราะเราไม่ได้แต่ประเด็นเราเลยไหมดิแต่แฟนด้วยมันยังไม่สู้เรื่องเราก็ได้ดิฉันนั่นเลยไม่ยอมไปไหนมาดิอู้อะสุดเลยอันนี้เขาเป็นอะไรกูว่าเราไม่ยอมรับมือว่าอันนี้ไอ้เมียเราเป็นเราเป็นกงกงเขาคงอยากแข่งกับเมียเราสองปีแม่เด็กก็ได้ดิไม่เอาไปยอมไปเหรอ ยอมีลูกอเมียเรามาตู้เยช่วยมาลูกมีเงินลูกทำไมน่าไปแข่งเลยดีทำไมน่าไปจ้ารอแล้วชิมาเลยก็ได้ดีทำไมลูกจังงาว่าตามไปทำไมไม่ซาได้บุ๋นหรอ ไอ้เด็กดอกบ้านหนูบอกนะจินตานี่ไอ้เด็กจินตานี่ใจเด็กว่าเจ้าเลยเชื่อเลยเชื่อทำไมเจ้าเลยเจ้าทำไมจ้าเอาไปละไปก็ได้ฮะทำไมไอ้หนังพี่รอไหมตู้นี่เลยไปอยู่อ่ะคุณไปอยู่อ่ะสภาพเวซ่ากูติงที่ตู้มีอะไรจะพอดูดูละ ดูราบ่อเมียตูอยู่นี่หมอบตูอเมียลิตะมี้รู้เยเมงลาปวยกงจิตะลอกกงบิซิพี่รอดิอเมียตูรู้อเมียลิช่วยมาเราเลยตุ้ยจินรู้เลยตะมี้โอทะมี้ซาไฟไล่ตีเด้บ้าทะมี้ซาไฟเด้เฮาเด้อเมียอเมียบ่ได้คลิอืม
ลาชิมาวยญีรว่าบ่มาญาติมาเลยไม่ติดเลยอุษาบ่ารู้ว่าตะมี้ชินไล่ล่ะตรัวลามาบ่อมีอมีเอดิขึ้นมาตะมี้ชินนี่ต้าชินนี่ชื่อรอบ่อมีเอมีตรัวนี่ตะมี้รู้ไอ้เสร็จๆบ่ตะแปดด้วยอมีอนุสีเสียมาเด้เข้ามาแล้วลุบไปจินตาเหอะโหตะคาตรงอ่ะลุอัชกวยนี่บ่าวอะเสมกวยเสียบ่าวอมีเอกูตึ้งเที่ยวนี่ ตะมีจกจกกว่าตาวเลยอมิวมิวชะท้อมาเด้อมิเอ้ยอย่ามาโอ้ขนาดนี้โอ้ยอย่ามาเอ้ยอย่าโอ้ไม่จบบ่เน่喂，喂，喂，阿妹，阿妹，怎么又这么早一毛钱了？ 好的，明天来的。咱们坐坐。好，给你。那。那没有咱表的，咱也去读，简单，没简单嘞。啊，咱们出门啥？ 别拿这个表了不？给妹妹。这里我到了，我这边看其他的，我看见脚丫的，我啥的，那来地方得等我留下吧，好的。我弟弟啊哩，今天这个烟提了没提了？今天我来路来一摘上，哎呀，这么哩，我弟弟我今天吃你了。给妹妹。 真的，没有想。哦，好大耶！没，没到了那么高了。真的。 没没嘛好看啦嘞！哦，大爷，我这娃儿嘛，带嘛对的，带起都对，我不太能讲，对的。哦，没嘛没带个，这娃儿偏偏不太能在办事情，啊，姑妈办亲戚，喏，这路没嘛没有，这老帮手帮手没嘛，啥主的没嘛，俺这路没嘛没有那个包的包，我中奶母，啥呗，娘娘别乱，娘娘别乱来。 这几天，我让你现在叫我怎么？
မတူဘူးတဲ့တော့ကျွန်တော်ဘယ်လိုလုပ်ကြအောင်လဲ။ဟေးအမေသဘောမတူကြတာနဲတော့နဲသေးတယ်။ဘယ်နဲ့ကွာ။တသက်နဲ့တကူဒီလိုအစားကျူးတဲ့မိန်းမပြောတခါမှမတွေ့ဘူး။တင်းရဲ့ဘလူးစီကကြာနာပဲ။လူလိုမစားဘူး။ကိုသိနေအလိုလိုလိုပါနေကိုသိနေတော့ကိုသိနေနော်။ကျွန်မတို့ယူပါတော့နော်ကိုသိနေ။မယူလို့ပြောနေပြန်တော့မစားနဲ့ကွာအခုစစ်စစ်ထားပြန်တော့ခဏမလိုက်ပါနော်ဘုံမေးမှာပဲဘုံဘိုးပန်းလို့လဲမပေါ့ဟာနေနဲ့ယူနေရဆောက်တယ်ဒီပဲဥစားအောင်အကျဉ်းနဝသားပဲစီလေးရဥကြပြည့်ရအထူးဆက်လုပ်ပြီးမင်းနေရသေးလား900ဈေးပဲပေါ့တော့အဲ့လိုဆိုလဲဟာ50မှာချက်ပြီးရအောင်50လောက်ပဲဥကြပြည့်ဆိုင်မှာချက်အောင်တော့50ပဲလားတော့နေလိုက်တာတော့อ๋อเนี่ยแหละถ้ารู้อยู่แล้วพี่ๆเนี่ยดีตะนี่50ซ้ําอูตองมาดิมันเนี่ยกูย่องเลยอ่ะเนเน่พี่เหรอล่ะอู้จ่อมีเอ๋จินซันตะนี่โอซ่าตองตะบิดตาหลอกชื่อเด้อฮะเนี่ยตะนี่โอวะตองตะบิดตากูซ่าเด้หุล่ะเอ้าน่ะน้องมาลิอะยิงเนี่ยป้ามาซื้อโลช่อซ่าท่าดาอมลิฮะไอ้ตัวโซนี่นี่ด้วยอเม็ดจําบ่าวมะล่ะအမြဲတမ်းအောင်တော့ရောင်းရတာပေါ့တော့တခါတလေကြတော့လဲအရင်မရတယ်တခါတလေကြတော့လဲရှုံးတာပေါ့တော့ဒီလိုပဲအရင်နဲ့အမြဲနဲ့ကားမြောင်ရောင်းရတာပေါ့ဒီလိုလုပ်ပါလားအနည်းဝေသားသိကြိုက်တယ်ဆိုတော့ဝေသားကိုလေဟိုသူရစီကနေဝယ်ပြီးမရောက်နဲ့ဒီကိုင်တက်ပြီးရောင်းပါလားဟမ်ဘကကိုလည်းတက်ပြီးရောင်းအောင်ဟဲ့လားဦးကြောင့်ပြည့်အေးလေအဲ့မှာနေလေဝေသားကြိုက်လို့စားလို့ရမယ်ပေါ့နေတို့လည်းအမြဲအများများကြံတယ်ပို့ဘူးလားဟုတ်တယ်မနက်ဖြန်ဆပြီးတော့ကျင်းသားကိုယ်တိုင်ဝတ်တက်ပြီးတော့ဝတ်သားရောင်းတော့မယ်ဟေးငါနင်းစီကနေလိုက်ဝယ်နေဖောက်တယ်နော်ငါ့ကိုဈေးလေးပါလိရောနေရှော့ရောင်းရမယ်နော်စိတ်ချပါဦးကျော်မြင့်ရေရှော့ရောင်းပါမယ်ရှော့ပေးပါမယ်ကဲချေဟာချေပြီးပို့ပို့သားလေးချေပြီးလိုက်မယ်နော်ဦးကျော်မြင့်阿昌行啊嘿那我打得叫不啦那矮阿姑里里那飞嘛我打不出你要把空路昌这嘛空路不保着秀啦啥啦阿罗布我打开不路家里我打开不老不呀我打开非打进安静我这边打我那样ရတယ်ဝဲတကောင်တတ်တိုင်းကျုံတွဲသုံးမိသားလက်ဆောင်ပေးရရှင်းရလဲတော့ဝတ်တခလည်းပေးရသေးတယ်တကောင်တက်ပြီလဲသုံးမိသားလက်ဆောင်ပေးရတယ်ဆိုတော့ရှင်းမလုံးလုံးလားဒါသားတက်သမားတွေရေထုံးတယ်မေအဲ့ဒါဆိုလဲရှင်းအောင်မတက်ခိုင်းတော့ကိုဟာကိုပဲတက်တော့မတိုက်လဲပြန်ပြညံပြန်တော့ကျုပ်ကအချိန်တိုင်းအကောင်တကောင်ကောင်ကိုတတ်နေရမှာအာသာပြည်တာThank you.
ma jin na wet swae twae ba lou da ma jin na wet tat da me ma ti u la ha ya he nga ma ti u main klei ga wet tat de hout de wet tat tama nga yin zee ji lu tu ko dai wet ko tat de pi lo wet ta ko tu ko dai yaung ne kwa ma jin tan de yo lo wet le tat wet ta le yaung wet ta le sa ta phie bi ne wet yo pao la bi hout de me tu mye naw tei cha ji san ta phie bi ne chao mo kaung la bi kwa me tu lou de a ku do yaung တနေ့တော့သူပြန်ခံရလိမ့်မယ်။အေးဟောကဲလားသူတို့သွားကြမလား။จาบีล่ะชินน่ะบ้าขึ้นหนูเลยกว่าแกเลยวัดตะบีวัดตาย่องนี่แหละเลยชินน่ะเจอเราบ้านช่องหนูนี่มันไม่ดีมึงนี่เนี่ยวัดตาน่ะบ้าใส่หนูเลยกว่าหุบเด้งวยย่าดิพี่ย้อสุช่องลงน่ะมันยังไม่จับกูล่ะไม่ติดหรอกตัวจ้าบ้านนี่มาไม่ทราบเลยแกจ้าแต่ดิโหซ้ามิได้ตัวเลยตัดแต่หนูอ้าพี่อ้าแม่ก็จ้าเลยเด้อชินน่ะซะเองจ้าวัดตาซ้าจริงเลยอีกไม่ใช่หรอกพะยะพะยะไม่ไหลเตตะมีวะกูกูไรตัดไปปอยาวอะไรลูกดีวะตาจองตู้อภิเตเกบีบีอะคูแดดิโอนาวนะไม่อยากไหนนี่มานะငါလို့ရှိရင်လေသူတို့ဝတ်သက်ကပေးရတဲ့အပြင်ဝတ်တကောင်လို့ပေါ်ကားဆိုပြီးတော့ဝတ်သားတော့မိတာအလကားပေးရသေးတာအဲ့ဒါသူတို့တော့ပေးနိုင်မှာကိုကကိုပဲတတ်လိုက်တော့ကြားမကြားဘူးပါဘူးအေးငါတို့အမျိုးတည်းမှာသူများအသက်ကိုတတ်ပြီးစီးပွားရှာတာတရားမှမရှိဘူးညှိကြမှာပဲသူများအသက်ကိုတတ်ပြီးတော့စီးပွားရှာတယ်အမေမျိုးတွေကြောင့်မပြောသမှန်းနဲ့အမေဟာအမေအခုလို့ကျွေးနေတာလေကျင်သန်းလို့ကျွေးနေတာအမေမျိုးတွေအမေကိုလာလို့ကျွေးလို့လားဩนี่อ่ะนี่ลุกได้เลยสุบิแล้วง้าก็เปลี่ยนเปลาะนี่ล่ะพ่อเลยตุนญาอัตตะกูตัดพี่แล้วชาจ้วยแท้มึงง้าไม่ซ้าขึ้นมาอู้เว้ยไม่ซ้าได้เลยไม่ซ้าได้บ่อเมียไอ้อันนูตะตะเปียเมียจี้เลยมั้ยตีล่ะจี้จริงไงจี้สิดอดีมาอเมียจินตั้นลุกจ้วยดาอีซิๆถ่ายซ้าบาล่ะดอบาพี่แล้วโหอ่ะไม่ตัดเนี่ยเดี๋ยวไม่ซ้าเนี่ยไล่ไปไปเนี่ยล่ะแหละซี้บัวขึ้นบ่มั้ยตัดขึ้นเนี่ยห่าตัดมาบ่อะดิกาปะสันยาบัวอะเยจี้ดาเอ๊ะนี่ไอ้หลอแจ๊ะๆลงตะเนี่ยดุขะยอกเลยไม่ตีล่ะยอกเสร็จแล้วก็ยอกไม่เสร็จเนาะเฮ้ยเฮ้ยเฮ้ยซูรุบาล่ะบากิซาชิโลเลยโอ้บากิซาชิอ่ะมะเค้าเหมียวมวยอะไรวะกะเลยอมมั้ยซื้อตุ๊ดลาวะล่ะเปียเอ้กว่าง่ามวยได้แหวกเกลิย้อนไล่บีกว่าครับไม่รู้ยอมมาแม่จินตันก็ย้อนไล่ตากว่านี่บ่แม่จินตันซะบ่รู้เลยด้วยอะไรมาพัดตาย้อนเนี่ยแม้มาดิกว่าไอ้แม้มาไอ้กว่าบ่รู้บ่เหวยว่ะฮะตูโกดันเหวยพี่ตูโกดันตัดพี่แล้วย้อนน่ะกว่าฮะแม้มาโกดันเหวยโกตัดพี่ย้อนน่ะหรอล่ะหุบดิฮะอะสุดแล้วจ้องแล้วตั้วได้หมดเปีย
ไอ้หอดเด้บ่าเลยนี่ว่ายอมหมดเลยว่ายอมหมดเลยเว้ยว่าได้ว่าเปลี่ยนว่ามุล่ะไม่เอาว่ะไม่เอาว่ะมะเลยสั่นวิ่งเสียเว้ยอ๋อไอ้เว้ยล่ะไอ้เว้ยคือว่าตับไปงาย้อมน้องยังไงไปเปลี่ยนล่ะบ่ากูตับไปช้องแก่ไปหอดล่ะนี่แหละอะล่ะสุเลยว่ายอมหมดแล้วบ่สั่นงาโหลไปมันบ่รู้ไม่เอามาเลยนี่น่ะบ่สั่นโหลรอฮะสั่นน่ะบ่ Thank you.
不要把猪干了呗，别嘞！今天不要把鞋脱好了，你刚买的可以，刚买的明年的，明年的哦。陆家王，陆家王，这把都比那里都比那里好不起来。 这我又变了个屁呢！这我这边，为那些没有没有顾客的，这路为那些没有，这个不，这不那嘛的呀？这为那些我，这顾不了。哎呦，这个真的是呀，真心多病呀！好一点，你还是个姑娘，我叫谁啊？我叫老板来没？老板，老板，老板。
ตะบี้อ่ะตะบี้อ่ะตะบี้อ่ะเคยบ่าวพี่อ๋อตะมาเล่มากินน่ะโลกไงแย่จ่านี่ล่ะวะน่ากันน่ะตะชาหลุเดียวอสาทูวงคันไปหลุไม่อยากกูปิ้วได้ดูเลยคันยาล่ะตูปิ้วแกได้อกุตูกูจูกูโกดายเป็ดสัตว์นี่อ่ะตะชาหลุเลยมันแกเลยไม่อยากชาดอแล้วแกเลยไม่อยาก ปานาดิปาดากันสุเรตุรวาอัตตะตะเช่มากินเวจาบะติชิเดะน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